ܫܠܡܘܟܘܢ ܚܙܝܢ̈ܐ ܡܘܚܒ̈ܐ، ܐܝܟܐ ܕܗܘܝܬܘܢ ܒܐܝܩܪܐ ܘܚܘܒܐ ܘܫܠܡܐ ܘܒܘܪܟܬܐ ܕܐܠܗܐ ܓܘ ܒܝܬܘܟܘܢ، ܘܒܬ ܬܦܩܚ ܒܝܘܟܘܢ ܒܚܘܪܙܐ ܝܪܬܘܬܐ ܕܐܫܘܪ̈ܝܐ ܘܒܚܠܩܬܐ ܚܕܬܐ، ܘܥܡܢ ܡܚܘܪܐ ܐܫܘܪܝܐ، ܡܚܘܪܐ ܟܬܝܒܐ ܝܠܗ ܩܐ ܥܕܬܐ ܘܩܐ ܐܘܡܬܐ، ܡܚܘܪܐ ܟܬܝܒܐ ܝܠܗ ܩܐ ܛܝܪ̈ܐ ܘܐܫܝܬܐ، ܡܚܘܪܐ ܟܬܝܒܐ ܝܠܗ ܙܡܪ̈ܝܬܐ ܒܟܠ ܠܥܙ̈ܐ. ܡܚܘܪܢ ܝܠܗ ܪܒܝ ܙܝܥܐ ܕܘܝܕ ܫܡܢܐ. ܓܘ ܢܘܟܪܝܘܬܐ ܓܢܢ ܪܘܦܐ ܠܢ، ܟܡܐ ܕܨܪܚܚ ܡܢܝ ܫܡܥ ܠܗ ܩܠܢ؟ ܐܝܡܢ ܐܬܘܪ، ܕܐܟܝ ܡܘܢܫܝܐ ܠܢ؟ ܬܠܝܩ ܠܢ ܓܘ ܕܘܢܝܐ ܘܗܕܟܐ ܦܝܫ ܗܘܐ ܠܢ. ܐܝܡܢ ܐܬܘܪ، ܕܐܟܝ ܡܘܢܫܝܐ ܠܢ؟ ܐܗܐ ܡܫܘܚܬܐ ܬܚܘܬ ܫܡܐ ܦܪܣ ܠܢ ܓܘ ܕܘܢܝܐ، ܟܬܝܒܐ ܝܠܗ ܪܒܝ ܙܝܥܐ ܕܘܝܕ ܫܡܢܐ، ܘܐܕܝܘܡ ܒܬ ܫܡܥܚ ܚܕ ܡܢܗ. ܒܫܝܢܐ ܝܘܚ ܪܒܝ ܙܝܥܐ. ܕܐܟܝ، ܨܦܝܝ؟ ܒܣܝܡܐ، ܒܩܘܪܟ، ܐܢܬ ܕܐܟܝ، ܨܦܝܝ؟ ܘܐܠܗܐ ܚܘܪܚܡܐ ܕܐܠܗܐ ܟܠܢ ܨܦܝܝ، ܫܟܝܪܐ. ܐܠܗܐ ܢܛܪܘܟ ܒܚܝܠܐ ܕܐܠܗܐ. ܦܪܣ ܠܢ ܓܘ ܕܘܢܝܐ، ܐܗܐ ܡܫܘܚܬܐ ܟܬܝܒܬܐ، ܟܬܝܒܬ ܚܒܪ̈ܢܐ ܒܣ ܕܐܢܐ ܒܪܒܙܬܐ ܕܐܬܘܪ̈ܝܐ ܕܝܠܗ ܟܠܗ ܚܕ ܦܠܝܛܐ ܘܕܐ. ܒܢܝ̈ ܡܠܬܢ. ܒܢܝ̈ ܡܠܬܢ ܟܠܗ. ܐܚܢܢ ܐܕܝܘܡ ܒܥܝܚ ܫܡܥܚ ܚܕ ܡܢܘܟ ܘܡܫܡܥܚ ܩܐ ܚܙܝܢ̈ܐ ܡܘܚܒ̈ܐ. ܚܝܠܐ ܕܐܠܗܐ. ܘܐܡܪܬ ܠܢ ܐܝܡܢ ܕܟܬܝܒܬ ܠܗ ܐܝܐ ܪܒܝ، ܘܕܐܟܝ ܟܬܝܒ ܠܗ ܝܥܢܝ، ܘܡܘܕܝ ܥܕܢܐ ܗܘܐ ܠܗ ܐܝܬ ܚܡ ܟܬܒܬ ܗܘܐ ܠܗ ܐܝܐ ܪܒܝ. ܒܠܐ ܐܝܐ ܥܬܝܩܬܐ ܝܠܗ، ܟܬܝܒܢ ܗܘܐ ܠܗ، ܠܐ ܢܬܚܪܝ ܡܢ ܟܬܝܒܐ ܠܗ، ܒܣ ܟܬܝܒܢ ܠܗ ܒܝܠ 90. ܒܝܢ ܫܢ̈ܐ ܕ90 ܟܬܝܒܬ ܠܗ. 90. ܒܝܢ. ܦܐ ܡܫܘܚܬܐ ܝܠܗ ܬܚܘܬ ܫܡܐ ܦܪܝܣ ܠܢ ܓܘ ܕܘܢܝܐ. ܒܘܪܒܙ ܠܢ ܒܕܘܢܝܐ. ܒܘܪܒܙ ܠܢ ܓܘ ܕܘܢܝܐ، ܦܪܝܣ ܠܢ ܓܘ ܦܪܝܣ ܠܢ ܓܘ ܕܘܢܝܐ، ܒܘܪܒܙ ܠܢ ܒܕܘܢܝܐ. ܘܒܥܝܢ ܐܚܢܢ ܐܕܝܘܡ ܒܥܝܚ ܫܡܥܚ ܚܕ ܡܢܘܟ ܘܡܫܡܥܚ ܩܐ ܚܙܝܢ̈ܐ ܡܘܚܒ̈ܐ. ܒܚܝܠܐ ܕܐܠܗܐ ܫܡܥ ܠܗ ܟܠ ܒܢܝ̈ ܡܠܬܢ، ܦܪܝܣ ܠܢ ܓܘ ܕܘܢܝܐ. ܐܡܪܐ ܦܪܝܣ ܠܢ ܓܘ ܕܘܢܝܐ، ܗܘܐ ܠܢ ܢܘܟܪ̈ܝܐ. ܦܪܝܣ ܠܢ ܓܘ ܕܘܢܝܐ، ܗܘܐ ܠܢ ܢܘܟܪ̈ܝܐ. ܡܘܢܫܐ ܠܢ ܫܡܢ ܕܝܘܚ ܐܬܘܪ̈ܝܐ. ܒܢܘܢ̈ܐ ܕܓܢܒܪܬܐ، ܒܢܘܢ̈ܐ ܕܓܢܒܪܬܐ، ܦܝܫ ܠܗ ܓܘܝܐ. ܡܢܝ ܡܓܡܥ ܠܗ ܚܕܐ ܓܗܐ ܩܕܡܝܐ؟ ܡܢܝ ܡܓܡܥ ܠܗ ܚܕܐ ܓܗܐ ܩܕܡܝܐ؟ ܓܘ ܢܘܟܪܝܘܬܐ ܓܢܢ ܪܘܦܐ ܠܢ، ܓܘ ܢܘܟܪܝܘܬܐ ܓܢܢ ܪܘܦܐ ܠܢ. ܟܡܐ ܕܨܪܚܚ ܡܢܝ ܫܡܥ ܠܗ ܩܠܢ؟ ܟܡܐ ܕܨܪܚܚ ܡܢܝ ܫܡܥ ܠܗ ܩܠܢ؟ ܐܝܡܢ ܐܬܘܪ، ܕܐܟܝ ܡܘܢܫܝܐ ܠܢ؟ ܬܠܝܩ ܠܢ ܓܘ ܕܘܢܝܐ ܘܗܕܟܐ ܦܝܫ ܗܘܐ ܠܢ. ܬܠܝܩ ܠܢ ܓܘ ܕܘܢܝܐ ܘܗܕܟܐ ܦܝܫ ܗܘܐ ܠܢ. ܐܝܟܐ ܝܘܚ ܚܫܐ ܘܐܝܟܐ ܝܘܚ ܒܪܩܐ. ܐܝܟܐ ܝܘܚ ܚܫܐ ܘܐܝܟܐ ܝܘܚ ܒܪܩܐ. ܥܠ ܕܐܗܐ ܐܬܪܢ ܐܚܢܢ ܒܫܒܩܐ، ܝܘܡܐ ܩܐ ܝܘܡܐ ܕܘܚ ܒܬܠܩܐ، ܓܘ ܟܠܗ ܕܘܢܝܐ ܒܕܝܩ ܗܘܐ ܠܢ ܒܕܩܐ. ܓܘ ܟܠܗ ܕܘܢܝܐ ܒܕܝܩ ܗܘܐ ܠܢ ܒܕܩܐ. ܒܕܝܩ ܠܢ ܓܘ ܕܘܢܝܐ، ܡܢܝ ܡܓܡܥ ܠܢ؟ ܒܕܝܩ ܠܢ ܓܘ ܕܘܢܝܐ، ܡܢܝ ܡܓܡܥ ܠܢ؟ ܟܡܐ ܕܨܪܚܚ ܩܠܐ، ܡܢܝ ܫܡܥ ܠܢ؟ ܟܡܐ ܕܨܪܚܚ ܩܠܐ، ܡܢܝ ܫܡܥ ܠܢ؟ ܐܝܕܐ ܕܢܘܟܪ̈ܝܐ ܓܢܢ ܡܣܘܦܐ ܠܢ، ܐܝܡܢ ܐܬܘܪ، ܕܐܟܝ ܡܘܢܫܐ ܠܢ؟ ܐܝܕܐ ܕܢܘܟܪ̈ܝܐ ܓܢܢ ܡܣܘܦܐ ܠܢ، ܐܝܡܢ ܐܬܘܪ، ܕܐܟܝ ܡܘܢܫܐ ܠܢ؟ ܐܝܡܢ ܐܬܘܪ، ܕܐܟܝ ܡܘܢܫܐ ܠܢ؟ ܚܝܬ ܪܒܝ ܙܝܥܐ، ܚܝܐ ܓܢܘܟ. ܡܫܘܚܬܐ ܪܒܐ ܒܣܝܡܬܐ ܝܠܗ، ܥܒܕܬ ܠܗ ܡܥܢܝܐ ܪܒܐ، ܘܐܚܢܢ ܐܕܝܘܡ ܪܒܐ ܚܕܝܐ ܕܝܘܚ ܫܡܥܐ ܐܢܐ ܡܫܘܚܬܐ ܡܢܘܟ، ܘܡܫܡܥܚ ܩܐ ܟܠ ܚܙܝܢ̈ܐ ܡܘܚܒ̈ܐ. ܚܙܝܢ̈ܐ ܡܘܚܒ̈ܐ، ܒܬ ܬܦܩܚ ܒܝܘܟܘܢ ܒܚܠܩܬܐ ܚܕܬܐ ܘܥܡܢ ܡܚܘܪܐ ܐܫܘܪܝܐ ܪܒܝ ܙܝܥܐ ܕܘܝܕ ܫܡܢܐ. ܗܘܝܬܘܢ ܒܣܝܡܐ ܪܒܐ. ܗܘܝܬ ܒܣܝܡܐ ܪܒܐ ܪܒܝ ܙܝܥܐ. ܗܘܝܬ ܒܣܝܡܐ ܘܚܝܬ ܪܒܝ، ܐܘܐ ܡܢܕܝ ܕܝܘܚ ܦܪܣ ܠܗ ܩܐ ܟܠ ܒܢܝ̈ ܡܠܬܢ، ܘܗܘܝܬ ܪܒܐ ܒܣܝܡܐ ܕܝܬ ܐܢܬ ܩܕܘܡ ܠܗ ܐܘܐ ܡܢܕܝ ܡܚܙܘܝܐ ܝܠܗ ܠܒܢܝ̈ ܡܠܬܢ. ܐܢܐ ܛܥܢܢ ܡܢܬܐ ܡܢܘܟ. ܠܐ، ܐܚܢܢ ܛܥܢܢ ܡܢܬܐ ܡܢܘܟ، ܘܐܚܢܢ ܢܝܫܐ ܕܝܢ ܒܥܝܚ ܟܠ ܐܢ ܡܫܘܚܝ̈ܬܐ ܕܟܬܝܒܐ ܠܗ ܒܘܬ ܐܘܡܬܐ ܘܒܘܬ ܥܕܬܐ، ܘܐܦ ܙܡܪ̈ܝܬܐ ܕܟܬܝܒܐ ܠܗ ܡܫܡܥܚ ܩܐ ܚܙܝܢ̈ܐ ܡܘܚܒ̈ܐ ܟܠܗ. ܒܚܝܠܐ ܕܐܠܗܐ. ܘܬܦܩܚ ܒܝܘܟ ܒܚܕܐ ܚܠܩܬܐ ܚܕܬܐ. ܘܒܚܘܪܙܐ ܕܝܪܬܘܬܐ ܕܐܫܘܪ̈ܝܐ. ܒܚܝܠܐ ܕܐܠܗܐ.